ທາງເປື້ອນເປື້ອນ ພີ່ນ້ອງເອີຍ. ຂ້ອຍຊິໄປລົ້ມຢູ່ໃສເນາະ? ລົງຫ້ວຍພີ່ນ້ອງ ໄປລັດພໍ່ນ້ອງເມຍ ພໍ່ນ້ອງເມຍລົງກ່ອນ. ມາແລ້ວ ພໍ່ນ້ອງເມຍ ຊີມອນ ພໍ່ເຖົ້າເລີລົງກ່ອນພີ່ນ້ອງ. ໂອ້ ຕາຍລະ ຂ້ອຍຊິບໍ່ລົ້ມຫົວສັກມື້ນີ້ບໍ່? ລັດຢູ່ຫ້ວຍອັນເກົ່າພີ່ນ້ອງ. ພໍ່ນ້ອງເມຍຂີ່ລົງມາກ່ອນ ມາຕຶກແຫລັດກ່ອນ ເພາະວ່າຝົນຕົກເດ້ ຖ້າກັນບໍ່ໄດ້ ເພາະວ່າຝົນຕົກ. ຟ້າວລັດຕອນຝົນຕົກ ແຕ່ປາມັນບືນຈັ່ງຊີ້ນະ. ຂ້ອຍກໍຕຽມເຄື່ອງ ຕຽມຂອງ ຕຽມແຫລົງມານຳຫຼັງ. ຕອນນີ້ໜ້າຊິຕຶກລັດຢູ່. ຂ້ອຍມາຄົນດຽວພີ່ນ້ອງ ພອນໄຊນະບໍ່ໄດ້ມາ. ໂອ້ໂຫ ລົ້ມຕົງນີ້ບໍ່ໄດ້ໄປ. ໂອ້ ສຽວ ມັນມື່ນ. ມາຕຶກຢູ່ບ່ອນເກົ່າພີ່ນ້ອງ ບ່ອນຫ້ວຍທີ່ມາກັບບ່າວເຕົາຫັ້ນລະ ຫ້ວຍແດງເນາະ. ເບິ່ງນ້ຳຫ້ວຍມາກບໍ່? ຝົນຕົກໜັກມື້ຄືນນີ້ ກໍຊິລົງມາຮອດນີ້ກໍພໍແຮງ ທາງເປື້ອນ. ທີ່ຈິງກໍບໍ່ໄດ້ໄກປານໃດດອກ ເລີຍບ້ານເຈຕຸຍລົງມາໜ້ອຍໜຶ່ງ. ໂອ້ ນ້ຳຫ້ວຍມາກອີ່ຫຼີ ຫ້ວຍມາກພີ່ນ້ອງ. ໂອ້ ນີ້ ຕຶກມາຮອດນີ້ແລ້ວພີ່ນ້ອງນີ້. ຕຶກໄລ່ຂຶ້ນມາແຕ່ລຸ່ມເນາະ ມາຮອດພີ້ລະ ແລ້ວຊິເຂົ້າໄປທາງໃນ. ໂອ້ຍ ສາຍລຸຍ. ປົກກະຕິເຮົາກໍຕຶກໄລ່ຂຶ້ນມາຮອດນີ້ພີ່ນ້ອງ ສາມທໍ່ເນາະ. ໂອ້ ພໍ່ນ້ອງເມຍຕຶກຂຶ້ນມາຮອດໃສລະ? ມາຮອດແລ້ວ ເພາະວ່າຕຶກແລ້ວແລ້ວ ເພາະວ່າ ໂອ້ ທີມງານນີ້ມາປະຂ້ອຍເດີພີ່ນ້ອງນີ້. ບໍ່ໄດ້ ບໍ່ໄດ້ ໄດ້ປາໜ້ອຍດຽວ ມັນບໍ່ມາຍ້ອນຂ້ອຍບໍ່ມານຳນີ້ແຫຼະ ຈັ່ງວ່ານີ້. ເຈົ້າຊິໄດ້ກິນກ້ອຍຫອຍຄືເກົ່າຫັ້ນແລ້ວ ຂະໜາດນີ້ນະ. ມີຫອຍໃຫ້ກ້ອຍເດີ ໄປຄອງ. ສະບາຍດີພີ່ນ້ອງ. ກ້ອຍກ້ອນຫີນເດ້ ກ້ອຍກ້ອນຫີນ. ສົດນ້ຳບໍ່? ຄອງແລ່ນຄອງຢູ່ໄດ້. ສົດນ້ຳບໍ່ບາດນີ້? ປ່ຽນແຜນອີກແລ້ວ. ໄປ ອອກໄປຮອດພຸ້ນ ດຽວຊິໂທຫາໝໍ. ບໍ່ຕັນກະ ຄະແນນມັນບໍ່ໄດ້ເອົາເຮືອໄປ ມັນຍາກດອກ. ຫາຂ່າໂຕໃຫຍ່ອີກກໍເນາະມື້ນີ້. ອັນນີ້ນະບໍ່ຄືຕັ້ງແຕ່ບໍ່ຖືແຫມາແລ້ວນະ. ພໍ່ເຖົ້າເລີລາວຄຽດຕອນຕຶກບໍ່ໄດ້ຢູ່ຄອງບໍ່ ລາວຈັ່ງບໍ່ຖືແຫມາ. ຈັກແຫຫຍັງລະຂອງພໍ່ເຖົ້າສີນີ້ ຂ້ອຍຖືມານີ້ ເບີ 20 ຫຼືເບີຫຍັງແຫຼະ ເຫັນແຕ່ຫ້ອຍຢູ່ເວີຍ. ໂອ້ ເຮົາຊິໄປຕຶກປາກົດສຳຄາພຸ້ນບໍ່ ເຮົາວ່າຕຶກຫ້ວຍເຮີ້ຍ. ບອກລຸງລັກວ່າຢ່າເອົາໄປເດີ ເບີ 35 ເຈົ້າ. ຊີມອນກໍບໍ່ຖືໂທລະສັບ. ເອົາມັນໝານ ມັນໝານໂລດ ດ່າງດຽວນີ້ກະ. ໄປ ໄປ ລຸຍ ດ່າງດຽວນີ້. ຍ້າຍພີ່ນ້ອງ ສະຫຼຸບພໍ່ນ້ອງເມຍລາວຕຶກແລ້ວ ແລ້ວພີ່ນ້ອງ ແຖວຫ້ວຍນີ້ ບ່ອນເຮົາມາຕຶກກັບບ່າວເຕົາຫັ້ນເດ້ ແລ້ວມັນໄດ້ແຕ່ສ່ຳນີ້ເນາະ. ດຽວຊິລົງຄອງພຸ້ນລະ ມາຫ້ວຍບ້ານອັນບ່າວພອນພີ່ນ້ອງ ບ້ານຜົວໃບເຕີຍ ເພາະວ່ານ້ຳຫຼາຍພີ່ນ້ອງເອີຍ ນ້ຳມາກແຮງອີ່ຫຼີ ຕຶກບໍ່ໄດ້ ນ້ຳມາກໂພດ. ມາກະມັນກະຕຶກເດ້. ໂອ້ ຫ້ວຍ ຕຶກແລ້ວອັນແຄມມັນນີ້ ບໍ່ໄຫຼ ບໍ່ໄຫຼ ແຄມນັ້ນແຫຼະເນາະ. ໂອ້ຍ ສັ່ງເດ້ ກິນຢູ່ຫ້ວຍແດງ ຄັກແລ້ວ. ຕຶກຢູ່ນັ້ນລະຄັກແລ້ວນະເນາະ. ເຈົ້າໜ້າເຮົາວ່າ ຄັນແມ່ນເຮົາໂງ່ໄປນີ້ນະ ທັນຢູ່ໃດ ປາມັນຂຶ້ນມາ. ໂອ້ ນີ້ ນີ້ ແລ້ວມອນ. ໂອ້ຍ ໂອ້ຍ ໜ້ອຍແຮງ ໜ້ອຍແຮງມອນ. ໂອ້ ໜ້ອຍແຮງນີ້. ນ້ຳນີ້ໄງ ນ້ຳແຮງອີ່ຫຼີລໍພີ່ນ້ອງ. ໂອ້ ນ້ຳມັນແຮງໂພດ. ໂອ້ໂຫ ແຮງ ຖືກບ່ອນດີແລ້ວບັດນີ້ມາ. ສຽວເລີຍເຮົາ. ໂງກຄືນພຸ້ນນະ ໂງກຄືນ ມັນທັນຢູ່ໄດ໋ນີ້ ໂງກຄືນ ໂງກຄືນ ຄືນດີກວ່າ ເບິ່ງແດ່ ມັນຊິສວຍກ່ອນລະ ໂງກຄືນ. ຖ້າແດ່ ຖ້າແດ່. ໂອ້ຍ ເມື່ອຍ ໂອ້ ບອກແລ້ວ ມາຢູ່ນີ້ແລ້ວ ໂງກຄືນມາບ່ອນເກົ່າບັດນີ້ພີ່ນ້ອງ. ໂອ້ຍ ໂຍ ຍັງຄືວ່າຫຼຸດອອກແລ້ວ. ໂອ້ ຮຸບໜຶ່ງ ຮຸບໜຶ່ງ ສວຍ ວ່າຢູ່ ມາຕຶກຢູ່ນີ້ແຕ່ແລກແລ້ວ. ເອົ້າ ຍັງຢາກໄປຢູ່ ໄປບ່ອນນ້ຳຫຼາຍ. ອົດບໍ່ໄດ້ກໍມາເດີ ຫົວໜ້າເລີເດີ ທາງພຽນ ເອົາຄືນ້ອງເຂົາ ເຫັນລາວເຝົ້າຢູ່ຫັ້ນແຫຼະ. ໂອ້ ເສຍດາຍເດ້ ມັນ 1 ນາທີແລ້ວວ່າ ມັນຊິໄດ້ຮຸບຫຼາຍກວ່ານີ້ ມັນຫຼຸດໄປຍັງ. ສວຍ ສວຍ ຝົນຊິມາຮຳເຮົານັ້ນ ເຕັມແຫ ສວຍ ປາດ ປາແຕກສວດໆເລີຍ ປານ້ອຍເຕັ້ນສວດໆເລີຍ. ມາຕຶກໃນບ່ອນສາມທໍ່ບ່ອນເກົ່າພີ່ນ້ອງ ໂງກຄືນມາອີກລອບ ບ່ອນນັ້ນນ້ຳມັນຫຼາຍຕຶກບໍ່ໄດ້. ງົມງົມ ອ້າຍຊິຖືອັນນີ້ດອກ. ໂອ້ ມີແຕ່ໄດ້ຕາກນະ. ໂອ້ຍ ມັນແລ່ນຢູ່ເທິງ ໄປ ຊິຂຶ້ນຢູ່ເທິງ ຈອດລົດນີ້ນະ ຂຶ້ນຕຶກຄົນທາງກ່ອນ ຈອດໄດ້ເນາະ. ແມ່ນບໍ່ຈັກເນາະ ຕຶກບ່ອນເຮົາເຄີຍຕຶກນະເນາະ. ໂອ້ຍ ຢູ່ເທິງ ແມ່ນ ຂັບຂຶ້ນໄປຕຶກບ່ອນເທິງເຮົາກໍໄດ້. ເທົ່ານີ້ເດ້ເທິງ ເປັນການເຮັດວຽກມືນຳ. ມາດຸພີ່ນ້ອງ ຊ່ວງນີ້ກໍໄດ້ ເມຍຈົ່ມແຮງມາດຸ ເມຍດ່າຍັງມາຢູ່. ໂອ້ຍເນາະ ໄດ້ບາດຮຸບ ໄດ້ຫຼາຍບາດຢູ່. ບາດລະໂຕສອງໂຕກໍຍັງໄຄເດ້ເນາະ. ດຽວເອົາໄປເອົາ. ອໍ ມີແຕ່ຍອດງາມໆຫວາ. ມາແລ້ວ ມີແຕ່ຍອດງາມໆຄືກັນ. ຢູ່ໜ້າເຮົາກໍບໍ່ໄດ້ອຶດ. ຊ່ອງດູ ເພິ່ນພໍ ໄມ້ເພິ່ນມາຢູ່ຍັງໃນນີ້. ເອົາປາກົດຂຶ້ນ ເຂົາມາລັດແຖວນີ້ ນີ້ ນີ້ໄປຫ້ວຍໃຫຍ່. ໂອ້ຍ ເຂົ້າລົດໜ້ອຍ ແລ້ວກໍຂີ່ລົດໄປ ສຽບກະແຈປະໄວ້ອີກນະ. ກໍຂີ່ລົດໄປໄດ້ ບໍ່ມີ ບໍ່ມີ ມີບາດດຽວນັ້ນ ບາດດຽວ ປາເຫຼັ້ນແກ້ງແລ້ວ ຢູ່ສາມທໍ່ບັດນີ້. ບໍ່ມີຈັ່ງເຂົ້າໃນ ບໍ່ມີແຖວນີ້ນະພີ່ນ້ອງ. ສາມທໍ່ ຕໍ່ກັບຫ້ວຍເດີພີ່ນ້ອງ ຕໍ່ກັບຂອງ ໄມ່ມີ. ຖ້າພໍ່ເຖົ້າສີຕຶກຢູ່ນີ້ພີ່ນ້ອງ ຈັ່ງຊິລົງໄປບ່ອນເກົ່າເນາະ. ປາເຮົາກໍບໍ່ແມ່ນເນົ່າພຸ້ນ. ຊິບໍ່ໄດ້ກິນກ້ອຍຫອຍອີກບໍ່ພໍ່ເຖົ້າ? ຮະ? ກໍຕິຍັງມີຫອຍໃຫ້ກິນ ຍັງມີຫອຍໃຫ້ກິນ. ໃນປາເຮົາກໍໄດ້ສ່ຳນີ້ພີ່ນ້ອງ. ສາເຫດທີ່ໄດ້ໜ້ອຍ ເພາະຫຼົບໄປຫຼົບມານີ້ແຫຼະ ຫາແຕ່ບ່ອນເລັກ ຂີ່ລົດຫຼິ້ນຮອບທີບແລ້ວນີ້ ເລີຍໄດ້ແຕ່ສ່ຳນີ້. ແມ່ນເນາະ ເຕັມສ່ຳນີ້ກໍໄດ້ຫຼາຍໂຕ. ແມ່ນຕຶກຕັ້ງແຕ່ຂ້ອຍມານະ ແລ້ວນາຍພານຍັງຕຶກຢູ່ເດນີ້ ຕຶກແຄມທາງ. ດຽວຊິພາກັນເຂົ້າໄປຕຶກຢູ່ໃນພຸ້ນແຫຼະພີ່ນ້ອງ ບາດນີ້ເນາະ. ດຽວຊິລົງຄລິບນີ້ໃຫ້ທຸກຄົນເບິ່ງກ່ອນເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ຝາກເບິ່ງຄລິບ ຝາກເປັນກຳລັງໃຈ ລໍເບິ່ງ EP ໜ້າເດີພີ່ນ້ອງ ຝາກເບິ່ງແດ່ເດີເນາະ EP ໜ້າເນາະ. ໄປແລ້ວ ສະບາຍດີ. ເພາະວ່າເຮົາເຂົ້າໄປໃນມັນບໍ່ມີສັນຍານໂຫຼດຄລິບ ກໍເລີຍວ່າຊິລົງຄລິບກ່ອນເນາະພີ່ນ້ອງ. ເຈີກັນອີກ EP ໜ້າພີ່ນ້ອງ.